ཡ་དེ་ནས་ལ་དྭགས་ཚོགས་པ་སོ་སོའི་ནང་བཞུགས་པའི་དེ་ནས་ནང་ཆོས་ལ་དོན་གཉེར་བྱས་ནས་སེར་སྐྱ་ཆོས་གྲོགས་ལྷན་རྒྱས་ཚང་མ་ལ་དེ་རིང་སྔ་ཐོག་དེ་ནས་བཀྲ་ཤིས་བདེ་ལེགས་དང་ཇུ་ཞུན། དེ་ནས་ད་ང་དང་མདང་ཚུགས་པ་དེ་ནས་སྤྱོད་འཇུག་ལེའུ་4པའི་མཚམས་པོ་ག་རུ་སླེབས་ཏེ་ནོག་ཞུ་ན། གལ་ཏེ་བདག་གིས་དེ་ཐོས་ནས། རྨོངས་པས་ཕྱིས་ཀྱང་སྒྱིད་ལུག་ན། འཆི་བར་འགྱུར་བའི་དུས་ཀྱི་ཚེ། མྱ་ངན་ཆེན་པོ་ལྡང་བར་འགྱུར། ཟེར་མདང་དེ་ཚུགས་པ་སླེབས་ཏེ་ཨིན་པ་ལེ། དེ་བས་མདང་ཅི་ཞུ་ཟེར་ན། དེ་ནས་གལ་ཏེ་བདག་གིས་དེ་རྟོགས་ནས། ད་སོ་སོས་དེ་ནས་སོ་སོས་སོ་སོ་ལ་རྒྱལ་ལ་བཅོ་དགོས་ཤེས་དང་སོ་སོས་སོ་སོ་ལ་རྒྱལ་ལ་མ་བཅོ་སྡིག་པ་བསགས་ན་དེ་ནས་སོ་སོ་ལ་གནོད་བྱེད་ཡོད་པ་དེ་དེ་ནས་རྟོགས་ནས་དེ་ནས་ཧ་གོ་ནས་ཞུ་དེ་ནོག་པ། དེ་རྟོགས་ནས་རྨོངས་པས་ཕྱིས་ཀྱང་སྒྱིད་ལུག་ན་དེ་ཚོ་ཧ་གོ་གོ་ཞིག་དང་ད་རུང་དེ་ནས་ཧ་མ་གོ་རྨོངས་པ། དེ་ཟུག་ཞིག་སྒྱིད་ལུག་ནས་འདུག་ན། ད་འཆི་བར་འགྱུར་བའི་དུས་ཀྱི་ཚེ་ཟེར། དེ་ནས་ང་དང་ཤི་ཆ་ཟ་ནི། མྱ་ངན་ཆེན་པོ་ལྡང་བར་འགྱུར་ཟེར། འགྱོད་པ་ཆེན་མོ་དང་བཅས་ནས་ཤི་དགོས་ཟེར་ནོ་ཟེར་ནོ། དེ་ནས་ཤི་ན་དེ་ནས་མི་ཚེ་འདི་ལ་དེ་ནས་སྡིག་པ་མང་པོ་ཞིག་བསགས་ན་སྐྱེ་བ་ཕྱི་མ་དེ་ནས་ངན་སོང་ལ་ཆ་དགོས་ཟེར་ནོ་ཟེར་ནོ། དམྱལ་བ་དང་ཡི་དྭགས་དང་དུད་འགྲོ། ད་གལ་ཏེ་དམྱལ་བ་ཙོགས་ཤིག་ལ་སྐྱེས་ན། དེ་ནི་ག་ཟུག་སྡུག་བསྔལ་མྱོང་འོང་ནོ་ཟེར་ན། དེ་ནི་འདིའི་མཚམས་པོ་ཅིག་འདུག་པ། དམྱལ་མེ་བཟོད་དཀས་ཡུན་རིང་དུ། བདག་གི་ལུས་ལ་སྲེག་གྱུར་ན། འགྱོད་པ་མི་བཟད་མེ་འབར་བས། སེམས་གདུང་འགྱུར་བ་གདོན་མི་ཟ། འོ་དེ་ཟུག་དེ་ནས་ཚེ་འདི་ལ་ད། དེ་ནས་བྱང་ཆུབ་སེམས་དཔའི་སྡོམ་པ་ཁས་ལེན། སྡོམ་པ་ཁས་ལེན་ནས་སྲུང་བྱ་ཚང་མ་ཚུལ་བཞིན་དུ་མ་སྲུང་། དེ་ནས་དེ་ཚང་མ་དམ་ཚིག་ཚང་མ་ཡ་རལ་བཅུག་དེ་ནས་སྡིག་པ་བསགས་ན་ནི་སྐྱེ་བ་ཕྱི་མ་དམྱལ་བ་སྐྱེ་ནོ། དམྱལ་བ་སྐྱེ་ན་ནི་ཚ་དམྱལ་ཟེར་མཁན་དེ་ན་དེ་ནས་དམྱལ་མེ་བཟོད་དཀས་ཡུན་རིང་དུ། དེ་དམྱལ་བའི་ནང་ལ་སྐྱེས་སོང་ན། ཚ་དམྱལ་ན་སྐྱེས་ན་དེ་ཚ་དམྱལ་ལས་མེའོ། དེ་ནས་ང་དང་མིའི་མེ་ཙོགས་མ་ནོག་ང་དང་མིའི་མེ་ཙམ་མང་པོ་དེ་ནས་ལྡབ་འགྱུར་མང་པོ་ཚ་ཡོད་པ། བོད་དེ་དེ་ནས་ཅི་ཟེར་ཤོག་དམྱལ་བའི་གཟུགས་དེ་དང་མེ་གཉིས་དེ་ནས་དབྱེར་མེད་ཙོགས་སེ་ཁྱད་པར་མེད་མཁན་ཙོགས་སེ་མར་ཧང་ངེ་འདུག་གོ་འདུག་པ། དེ་ཚོ་སྡུག་བསྔལ་མྱོང་སྟེ། ད་ས་ང་དང་དེ་ནས་བཟོ་བཅོ་ས་ཆ་ན། བཟོ་བཅོ་ས་ཆ་ན་དེ་ན་ལྕགས་དང་དེ་ཚང་མ་མེ་སྲེག་སོང་ན་མེ་བོ་ཀ་ཡིན་ལྕགས་བོ་ཀ་ལྕགས་བོ་ཀ་ཡིན་ཧ་མ་གོ་ཞིག་དེ་ཚོ་མར་ཧང་ངེ་མི་འདུག་འོ་དེ་ན་ཙོགས་སེ་དེ་ནས་ཚ་དམྱལ་ལས་གཟུགས་པོ་དེ་ཟུག་ཞིག་གོ་ཟེར་ནོ། དམྱལ་མེ་བཟོད་དཀས་ཡུན་རིང་དུ། ད་དེ་ཡང་དུས་ཚོད་ཐུང་ངུན་ཞིག་ན་འགྲིག་ག་དེ་ནས་དུས་ཡུན་རིང་མོའི་བར་དུ་སོ་སོས་དེ་ནས་སྡུག་བསྔལ་དེ་མྱོང་དགོས་ནོ། བདག་གི་ལུས་ལ་སྲེག་གྱུར་ན། ད་དེ་དུས་སོ་སོའི་ལུས་དང་མེ་གཉིས་དབྱེར་མེད་དུ་སོང་ནས་ལུས་དེ་སྲེག་པར་གྱུར་ན། མེ་སྲེག་པར་གྱུར་ན། ད་དེ་དུས་དེ་ནས་འགྱོད་པ་མི་བཟད་མེ་འབར་བས། ད་སེམས་ནང་ལ་འགྱོད་པ་སྐྱེས་ཏེ་དཔེ་དེ་མེ་ཁོ་རང་འབར་གོ། ད་ང་སྐྱེ་བ་སྔ་མ་ཨི་ཟུག་སྡིག་པ་མང་པོ་བསགས་ཏེ་ད་ང་དེ་ནས་རྣམ་སྨིན་གྱི་སྡུག་བསྔལ་ཆེན་པོ་ཨི་ཟུག་མྱོང་དགོས་འདུག་བསམ་ནས། འགྱོད་པ་མི་བཟད་མེ་འབར་བས། སེམས་གདུང་འགྱུར་བ་གདོན་མི་ཟ། ད་དེ་དུས་སེམས་ནང་འགྱོད་པ་ཆེན་མོ་སྐྱེས་ནས་སེམས་གདུང་ཟེར་ན་སྡུག་བསྔལ་ཟེར་མོ། གདུང་བ་ཟེར་ན་སྡུག་བསྔལ་ཟེར་ནོ། དེ་ནས་སེམས་ཀྱི་ནང་ལ་སྡུག་བསྔལ་ཆེན་པོ་མྱོང་བར་འགྱུར་བ་དེ་གདོན་མི་ཟ་བ་ནོ། མྱོང་དགོས་ཤེས་ཤ་ཤ་ཡིན་ནོ་ཟེར་ཏེ་ནོ་ཡ། འོ་དེ་ཟུག་འདུག་བ། ད་དེ་ནས་ད་ཚིགས་བཅད་རྟིང་མ་དེ་ནི། ཤིན་ཏུ་རྙེད་དཀའ་ཕན་པའི་ས། ཇི་ཞིག་ལྟར་དེ་རྙེད་གྱུར་ནས། བདག་ཉིད་བཤེས་དང་ལྡན་བཞིན་དུ། ཕྱིར་ཡང་དམྱལ་བ་དེར་ཁྲིད་ན། ད་དེ་ནས་ང་དང་ད་ས་མི་ཚེ་འདི་ལ་བསམ་བློ་བཏང་ན། ཤིན་ཏུ་རྙེད་དཀའ་བ། རྒྱུའི་སྒོ་ནས་རྙེད་དཀའ་ལས་ཁག་པོ། ཐོབ་དཀའ་ལས་ཁག་པོ། ངོ་བོའི་སྒོ་ནས་རྙེད་དཀའ་ལས་ཁག་པོ། ཐོབ་དཀའ་ལས་ཁག་པོ། འོ་དེ་ཟུག་ཞིག་དེ་ནས་ཐོབ་དཀའ་བའི་དལ་བརྒྱད་འབྱོར་བཅུ་ཚང་བའི་ལུས་རྟེན་རྣམ་པར་དག་པ་དེ་ཐོབ་ནས་ཞེས། ད་ཤིན་ཏུ་རྙེད་དཀའ་ཕན་པའི་ས། དེ་ཟུག་ཐོབ་ནས་ད་དག་ས་ང་དང་དེ་ནས་ལུས་རྟེན་འདི་ལ་བརྟེན་ནས་ཕན་པ་སྒྲུབ་བྱེད་དུས་ཚོད་ཅིག་ཡིན་ནོ། ཕན་ཐོགས་སྒྲུབ་བྱེད་ས་ཡིན་ནོ་ཟེར་ན་ཕན་པའི་ས། ཇི་ཞིག་ལྟར་དེ་རྙེད་གྱུར་ནས། དེ་ཟུག་ཕན་ཐོགས་སྒྲུབ་བྱེད་བྱས་ནས་སྒྲུབ་ཐུབ་བྱེད་བྱས་ནས་ལུས་རྟེན་བཟང་པོ་ཞིག་ཇི་ཞིག་ལྟར་དེ་རྙེད་གྱུར་ནས། ཇི་ཞིག་ལྟར་དེ་རྙེད་གྱུར་ནས། ད་དེ་ལུས་རྟེན་དང་དེ་ནི་ང་དང་ལ་དེ་ནི་ཐང་ཅིག་ཙམ་ཞིག་རྙེད་པ་ཡིན་ནོ་ཟེར་ནོ། སྟེས་དབང་ཡང་ན་སྐྱེ་བ་སྔ་མ་དེ་ནི་ལས་བཟང་པོ་ཟེར་ད་དེ་ཟུག་སྟེས་དབང་དེ་ཟུག་གི་ནུས་པ་ལ་བརྟེན་ནས་རྙེད་པར་གྱུར་ཏེ་ཡིན་ནོ། ཇི་ཞིག་ལྟར་དེ་རྙེད་གྱུར་ནས། བདག་ཉིད་བཤེས་དང་ལྡན་བཞིན་དུ། དེ་ཟུག་ལུས་རྟེན་བཟང་པོ་ཞིག་རྙེད་ནས་ སོ་སོའི་རྒྱུད་ལ་དེ་ནས་བསམ་བློ་བཏང་ཤེས་ཤེས་བཏང་ཅེས་ཡོད་མཁན་ནི་ཤེས་རབ་དང་ལྡན་པ། སྤྱིར་བཏང་དུ་ཚང་མ་ཤེས་པ་ཡོད་ཁག་པོ་དེ་བོ་ཟེར་མི་ནུག། བདག་ཉིད་ཤེས་རབ་དང་ལྡན་བཞིན་དུ། དེ་ཟུག་བསམ་བློ་བཏང་ཅེས་ཡོད་མཁན་ནི་ཤེས་རབ་ཅིག་དང་ལྡན་ཏེ་ནོག་ཟེར་ནོག། མི་ཟེར་མཁན་དེ་དེ་ནས་སེམས་ཅན་གཞན་དུད་འགྲོ་དང་དེ་ཚོ་དང་མི་འདྲ་བ་མི་ལ་བསམ་བློ་བཏང་ཅེས་ཁྱད་པར་ཆེན་མོ་ཞིག་ཡོད་གོ་ཟེར་ནོག། ད་དཔེར་ན་དེ་ནས་ཨ་མདོ་དགེ་འདུན་ཆོས་འཕེལ་ཟེར་མ་མཁས་པ་ཆེན་པོ་མཁས་དབང་ཆེན་མོ་ཞིག་བྱུང་ག་ཡ། ཨ་མདོ་དགེ་འདུན་ཆོས་འཕེལ་ཁོང་ཅི་མོལ་འདུག་ག་ཟེར་ན། རོ་དང་འདྲ་བའི་ལུས་དེ་བྲལ་ལེ་ལ་དེ་ནས་སེམས་ཕངས་དགོས་ཤེས་ཅང་མེད་ག་ཟེར་ཏེ་མོལ་འདུག་ག། ང་དང་གཟུགས་པོ་དེ་ནས་རོ་དང་གཅིག་པ་ཡིན་ནོག། ཁོ་ཙོགས་པོ་དེ་ནས་ཤི་སྟེ་ཆ་ཟེར་ནས་བྲལ་ན་བྲལ་ཅང་ཨ་ཟུག་མེད་ག། ད་ཤི་ཆ་ཟེར་ནས་མཉམ་དུ་དེ་ནས་ང་དང་རྒྱུད་ལ་ད་ས་ཡོད་པའི་བསམ་བློ་རྒྱ་ཆེན་པོ་བཏང་ཅེས་ཅན་ཡོད་མཁན་རྣམ་དཔྱོད་ཞུ་ནོག་པ། ཡང་ན་རྣམ་དཔྱོད་ཀྱི་རྩལ། ཤེས་རབ་ཀྱི་རྩལ། ད་དེའོ་བྲལ་ཆ་རུ་དོ་ང་མ་ནི་ཕངས་པོ་ཚོར་ར་ཟེར་མོལ་འདུག་ག། ཨ་མདོ་དགེ་འདུན་ཆོས་འཕེལ་ནི་དེ་ཁོང་ངི་པའི་བསམ་བློ་ཏན་ཏན་བཏང་སྟེ་མོལ་ཏེ་ནོག་པ། འོ་དེ་ན་ཙོགས་སེ་དེ་ནས་བདག་ཉིད་ཤེས་དང་བསམ་བློ་བཏང་ཅེས་ཡོད་མཁན་དེ་ཟུག་ཅིག་དང་ལྡན་བཞིན་དུ་ཕྱིར་ཡང་དམྱལ་བ་དེར་ཁྲིད་ན་ཟེར་ཏེ། དམྱལ་བ་ཡི་དྭགས་དུད་འགྲོ་དེ་ཚང་མ་སྡུག་བསྔལ་ཡོད་པ་སོ་སོའི་ཧ་གོ་གོ་ཞིག་དང་། དེ་ནས་ཡང་མི་ཚེ་འདི་ལ་སྡིག་པ་བསགས་སེ་ཕྱི་མ་དམྱལ་བ་དེར་ཁྲིད་དེ་ཁྱེར་ན། དཔེ་ཐབས་སྐྱོ་མོ་ཡིན་ནོག་ཟེར་བས་ནོག། སོ་སོས་སོ་སོ་དེ་ནས་ལུས་ཏེ་ཡིན་ནོག་ཟེར། མདང་ལྟ་ལ་མ་སོང་། སོ་སོས་སོ་སོ་བསམ་བློ་བདག་པོ་སོ་སོས་སོ་སོ་བདག་པོ་རྒྱག་མ་ཐུབ་པ་ཡིན་ནོག་ཟེར་བས་ནོག། དེའི་ཕོ་སྐོར་ལ་འདི་བོར་འདུག་བ། ངག་གིས་རྨོངས་པར་བྱེད་པ་བཞིན། བདག་ལ་འདིར་སེམས་མེད་དུ་ཟད། ངག་གིས་རྨོངས་པར་བྱེད་པ་བཞིན། དཔེར་ན་འདི་ཅག་ཞུས་ཚོགས་སུ་དེ་ནས། དཔེར་ན་སྦྲུལ་ལ་གཟུགས་རྙེད་ན། རིག་སྔགས་མཉེས་པར་གྲུབ་པ་བཞིན། སྦྲུལ་དེ་ཟུམ་བྱེད་ཕི་དེ་ནས་ལག་པ་སྔགས་བརྒྱབ་སྟེ་སྦྲུལ་ལ་སོ་ཐེབས་མི་ཤེས་ཤིག་བཅོས་མཁན་འཇོག་ནོག་པ། ཡིན་ན་དེ་སྦྲུལ་དེ་ཟུམ་སྟངས་མ་ཤེས་ན་ཡང་སྦྲུལ་ལ་གཟུགས་པོ་གཞན་མ་དེ་ཚོ་སྒང་ལ་མཆོངས་ཏེ་གནོད་པ་སྐྱལ་ཅེས་ཆ་ནོག་ཟེར་ནོག། འོ་དེ་ན་ཙོགས་སེ་ངག་གིས་རྨོངས་པར་བྱེད་པ་བཞིན། བདག་ལ་འདིར་སེམས་མེད་དུ་ཟད། ད་དེ་ཟུག་དེ་ནས་སོ་སོས་སོ་སོ་ལ་བདག་པོ་རྒྱག་མ་ཐུབ་པས་སོ་སོས་སོ་སོ་སྡིག་པ་བསགས་ཏེ་སྐྱེ་བ་ཕྱི་མ་དམྱལ་བའི་ནང་འགྲོ་ཅེས་སི་རྒྱུ་ཅིག་བསགས་ནས་ནི། བདག་ལ་འདིར་སེམས་མེད་དུ་ཟད། དེ་སོ་སོ་ལ་ད་སེམས་མེད་པ་དང་ཙོགས་སེ་སོང་སྟེ་ནོག། སེམས་ཡོད་ནས་ཅང་ཕན་མ་ཐོགས་ཏེ་ཡིན་ནོག་ཟེར་ཏེ་ནོག་ཡ། མི་ཡི་ཤེས་བསམ་བློ་བཏང་ཅེས་ཡོད། སྡིག་པ་ཡ་སྤང་ཅེས་ཡིན་པ་ཧ་གོ། དགེ་བ་དེ་སྒྲུབ་དགོས་ཤེས་ཡིན་པ་ཧ་གོ་གོ་ཞིག་དང་། དེ་ནས་ང་དང་བྱ་བ་དངོས་ལ་ཞུགས་ཞུགས་ལས་སྤྱོད་དུས་དེ་ནས་སྡིག་པ་རྐྱང་རྐྱང་བསགས། དགེ་བ་མ་སྒྲུབ། འོ་དེ་ཟུག་བྱས་ན་སེམས་མེད་མཁན་དང་གཅིག་པ་གཅིག་རྐྱང་ཡིན་ནོག་ཟེར། བདག་ལ་འདིར་སེམས་མེད་དུ་ཟད། འོ་དེ་ཟུག་མོལ་ཏེ་ཡིན་གྱི་འདུག་བ། ད་དེ་སྟིང་ནས། ད་དེ་བྱས་ན་ཅི་སོང་སྟེ་ཡིན་ནོག་ཟེར་ན། ཅི་རྨོངས་བདག་ཀྱང་མ་ཤེས་ཏེ། ད་དེ་ག་རེ་ག་ཟུག་རྨོངས་ཏེ་ཧ་མ་གོ་ཟེར་མཁན་ཙོགས་ཤིག། ཅི་རྨོངས་བདག་ཀྱང་མ་ཤེས་ཏེ། བདག་གི་ཁོང་ན་ཅི་ཞིག་ཡོད། བདག་ཀྱང་མ་བདག་ཁོང་ན་སོ་སོའི་ང་དང་རྒྱུད་ལ་དེ་ནི་མི་ཤེས་པའི་རྒྱུ་ག་ཟུག་ཞིག་ཡོད་ན། འོ་དེ་ཚོ་བསམ་བློ་བཏང་དགོས་ཏེ་ནོག་ཟེར་ངས་སོ་སྙམ། འོ་ད་དོན་དག་སྙིང་པོ་ད་ཅི་ཞིག་ཡིན་ཟེར་ན། དེ་ནས་ཡིད་པའི་དོན་དག་ཅི་བསྟན་ཏེ་ཡིན་གྱི་འདུག་ཟེར་ན། དེ་ང་དང་དེ་ནས་བྱང་ཆུབ་སྨོན་པའི་སེམས་དང་འཇུག་པ་སེམས་བསྐྱེད་དང་དེ་ཚང་མ་དེ་ནས་ཁས་ལེན། ཁས་ལེན་ནས་ད་དེ་དག་མ་སྲུང་ན་དེ་ནས་སྐྱེ་བ་ཕྱི་མ་ངན་སོང་དུ་སྐྱེ་ནོག། ངན་སོང་དུ་སྐྱེ་སྡུག་བསྔལ་རྐྱང་རྐྱང་མ་ནས་དེ་ནས་བདེ་བའི་ཐབས་ཤིག་སྒྲུབ་བྱེད་ཐབས་ཤིག་མེད་ཀ། དེ་རུ་སྡུག་བསྔལ་མྱོང་བ་མ་ཟད་ཡང་བསྐྱར་དེ་ནས་ངན་སོང་ནས་ངན་སོང་དུ་སྐྱེ་ཡ་གི་སྡིག་པ་རྐྱང་རྐྱང་བསགས་ཀྱི་ཡིན་ནོག་ཟེར། འོ་དེ་ཚོ་ཡིན་གྱི་འདུག་བ་ཡ། ཇུ་ལེ། ཐུགས་རྗེ་ཆེ། དེ་དེ་རིང་ངས་ཡི་ག་པོ་རེན་ས་མེ་ར་ཡ། ཚང་མ་དེ་ནས་འདི་ལ་ནང་དག་མཛད་རོགས་བྱེད། ཐུགས་རྗེ་ཆེ།